ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 30 ኦጎስት ሰነት 2023 ዱሌ ለህለ አክባር ለቀድም እግልኩም አድም ሳለብ ሐሪሽ አነ። ከክመ ልሙድ አርእስ አክባር። ፈሬዕ ውዛረት ሐርስ አቅሊም ጋሽ ባርከ ትርበት ለአለቡ ሐርስ ለአከስስ ተእሂል ሀባ። በርናምጅ ሰልፈት መውል ዲብ አቅሊም ምግብ እግል ለህለው ዘባይኑ መሓደራት ለህይብ። ከረን ሲምናር ዲብ ሕፍዘት አክላቅያት ወሐሸሞት ሰዋልፍ ገብእ። ጋቦን፣ ቅያዳት ዴሽ እንቅላብ ዲብ ርኢስ ሕኩመት ወደው። እት ግሪክ ልልዐለ ሀለ ነድ ድባዕ ዲብ ታሪክ ኦሮበ ለትኬለመ ነድ ክምሰልቱ ትሸርሐ። ኮንጎ እብ ሰበብ ፍተን ቀባይል 20 ነፈር ትቀተለው። ምን አርእስ አክባር ዲብ ተፋሲሉ። ፈሬዕ ውዛረት ሐርስ አቅሊም ጋሽ ባርካ እግል ስካን ወመስኡሊን ዳሕያት መዲነት አቁርደት ዲብ ዮም 27 ኦጎስት ሐርስ እምበል ትርበት ለከስስ ተእሂል ሀባ። እተ ፍሮዕ ነፈር ውሕደት ንዛም ሐብሬ አሰይድ ዐወት ኢሳቅ እተ ሀበያ ሐብሬ፣ እት እዲነ መትነፋዕ ትርበት ለአለቡ ሐርስ ዲብ ዘይድ መጽእ ክምሰል ሀለ ዲብ ሸሬሕ፣ መጅተማዕ እብ ሰብ መቅደረት ለልትሀየቡ ተእሂል ዲብ መስለሐቱ እግል ለአውዕሉ መክረ። ምን ውሕደት ገማል ምድር መሸፈል ወከደማት ስጋ አሰይድ ክብሮም ተክለማርያም ህዬ፣ አብሳር ትርበት ለኢልሐዘ ሐርስ ወመናፍዕቱ ዲብ ዋዴሕ ምኑ ለልትረከብ እተይ፣ እብ ጽበጡ እግል ዐለፍ ንዋይ ወደውሪህ ሰኒ ክምሰል ለአትሐዜ ወዲብ እተይ ስጋ ወሐሊብ ሐዞቱ ውቅል ክምሰል ተ አብርሀ። መማቅርሃይ ሽቅል ምዴርየት አቁርደት አሰይድ ክብረአብ ፍስሐጼን እብ እንክሩ፣ መሻርከት ሀደፍ ናይላ ተእሂል እብ ዋጅብ እንደ ፈሀመው፣ እግል ለትናፍዖ ምኑ ወለረክበው አምር ዲብ ብዕዳም እግል ለአትሐላልፎ ዲብ ለአተንቢህ፣ ለተእሂል አስክ ደረጀት ድጌ እንደ ትከረ፣ መታብዐት ሰኔት እግል ትግበእ እሉ ትፋና። እተ ተእሂል ለሻረከው እተ ሀበው ረአይ፣ ለተእሂል አትሐዘዮት ክምሰልቡ ዲብ ሸርሖ፣ እሊ ለመስል ድሩስ ክል ወክድ እግል ልትነዘም እግሎም ትወሰው። በርናምጅ ተድበሮት ወሰልፈት መውል ምን ወሬሕ ኦጎስት እንደ አንበታ፣ ዲብ 16 ምዴርየት አቅሊም ምግብ እግል ለህለው ሰብ ነኣይሽ ወምግባይ መአሰሳት መሓደራት ለህይብ ሀላ። ለእብ ብሕታ ወመጃምዕ ለሸቁ ክምሰልሁመ እግል ሸቃለ ሕኩመት ወናይ ብሕታ መአሰሳት ለትትሀየብ ህሌት መሓደረት እት ዐቦት ሩከስ እብ ዓመት ወጻብጣመ ለህለው ወራታት እት ጠወሮት ህዬ እብ ፍንቱይ ለአተንከበት ክምሰልታ መማቅርሓይ ሽቁል ናይላ መአሰሰት አሰይድ ታፍለ አስመሮም ሸርሐ። ለመአሰሰት መንበረት ናይለ ዲብ ደረጀት ድህር ለህለው መዋጥኒን እግል ትትሓየስ እብ ቀለቀሎ ለኢልትርኤ ዶር ተአገደ ክምሰል ህሌት እት ሸርሕ ህዬ፣ ሙደራእ ምዴርያት ወእዳራት ደዋይሕ ለወድዉ እሎም መዓወናት ሐመዳ። እት መክተብ መርከዝ መውል መስኡል ራቀቦት ወጌማም አሰይድ ሀይሌ እምባዬ ወመስኡል መውል ዲብ አቅሊም ምግብ አሰይድ ሳምሶም ዮሐንስ ህዬ፣ እት አቅሊም ምግብ ዲብ 99 ዳሕየት እት 66 ባንከት ደገጊት እግል 9134 ዘቡን ከደማት ክምሰል ተህይብ ወደሐው። እተ ሰር ሰነት ናይ እሊ ሖል ጎርና ህዬ፣ እግል 1604 ዘቡን 23.4 ሚልዮን ናቅፋ እብ ሸክል ሰልፈት ለሀይብ ዲብ ሀላ፣ 23.5 ሚልዮን ናቅፋ ለገብእ ማል ክምሰል ትፈዳ ሐበረው። እት ምዴርየት ምግብ መዲነት እታ ተሀየበት መሓደረት፣ ሙዲረትለ ምዴርየት አሰይደ ህይወት መጎስ እታ አስመዐተ ከሊመት፣ ክሎም ሰብ መአሰሳት ለበክት ሰልፈት እብ ዋጅብ እግል ልትናፍዖ እቡ ወምስላ መአሰሰት ዕላቀት ትርድት እግል ሊደው ጎማተ ሀበት። እት ሐንቴ ውዛረት ማልየት ወዐማር ወጠን ለከድም በርናምጅ ተድበሮት ወሰልፈት መውል ዲብ ሰነት 1996 ለተአሰሰ ናይ ሕኩመት መርከዝ ማል ቱ። እት አስበቆት አክላቅያት ወሰዋልፍ መአሰሳት ለረከዘ ሲምናር እግል መስኡሊን አቅሳም፣ አፈርዐት ወውሕዳት ክምሰልሁመ እግል ሸቃለ ሸባብ አቅሊም ዐንሰበ ተሀየበ። እሊ ዲብ መዲነት ከረን ለተሀየበ ሲምናር፣ ፈዛዐት ወፈሀም ሸቃለ ዲብ ብነእ ዓዳት፣ ሽቅል ረበዮት፣ ሰዋልፍ እግል ወቀሎት ለአመመ ክምሰልቱ ተአመረ። እግለ እብ መሕበር ወጠን ሸባብ ወደረሰ ኤረትርያ ለአትነዘመ ሲምናር ለመርሐ፣ ዲብ መርከዝ አስፈዮት በቃዐት ኤረትርያ ምኤምራይ እዳረት አሰይድ ዮናስ ገብረሂወት፣ ለእብ ሕስር ዛይድ እግል ልትሸቄ እቱ ለወጅብ ብንየት እዳረት ርዝቅ አዳም ክምሰልቱ ዲብ ሸሬሕ፣ ሰዋልፍ መአሰሳት ለልትረቤ፣ እግለ ሀላ አርዛቅ አዳምነ እብ ሰዋልፍ ወአክላቅያቱ እብ መትሐሳር ዶለይት ልትከደም እቱ ክምሰልቱ አፍሀመ። እት መአሰሳት ለልትሀየብ ከደማት ሸቃለ እበ ለርእዉ አክላቅያት ተእሲር ክምሰል ገብእ እቱ ለሸርሐ አሰይድ ዮናስ፣ ሐሸሞት ሳዖታት ሽቅል፣ ሰፋየት ከደማት፣ ረፌዕ መስኡልየት፣ ነሳሐት ክምሰልሁመ ዑፊት ዕላቀት ሃይበት ሽቅል ጀሃት ወሸቃላሆም፣ ገሌ ምነ እግል ልትረአው ወመትደጋግ ለወጅቦም ክምሰልቶም ዲብ ለሐብር፣ መአሰሳት ወአንፋር እት ረበዮት ለመድ ሽቅል አክላቅያት እብ መቅሬሕ ምን ከድሞ ለትትሐዘ ፍገሪት ክምሰል ትትረከብ ወድሐ። መሻርከት እብ ተረቶም እተ ትቀደመ አርእስ ህድግ ሐቆለ ወደው፣ ክእኒ መስል ሲምናራት አሀምየቱ ዛይደት ሰበት ተ፣ እብ ትሉሉይ እግል ልትሀየብ ትፋነው። እት ምዴርየት ድባርዋ ዲብ መድረሰት መአንብታይት ደረጀት ቶራት ለዐለ ሕዲነ አፍሱል አድረሶት እግል ባልሖት እብ መሻረከት መዓያ ወሱክ አፍሱል ትበና። እት ዮም 27 ኦጎስት እተ ገብአት ዓደት መድሐራት፣ ሙዲርለ መድረሰት መምህር ህንጻ ዘርኤ እተ ቀደመዩ ተቅሪር፣ ለመድረሰት ምን ሰነት 1997 እብ 250 ደረሳይ ከደማት ለአንበተት ክምሰልተ ዲብ ሸሬሕ፣ እት ምግባይት ደረጀት ለሐልፈው ደረሰ እግል ትትከበት ለዐለ መሐገዝ እግል ባልሖት፣ እብ 600 አልፍ ናቅፋ ሰለስ ወሱክ አፍሱል ክምሰል ትበነው እለ ሸርሐ። መስኡል መክተብ ተዕሊም እተ ምዴርየት መምህር ዘሙይ መንግስትአብ እብ ተረቱ፣ ሸዐብ ለናስአያ መባደረት ዲብ ለሐምድ፣ ታርፍ ለሀለ መሓግዝ እግል ልርሄ እለ ለትመስል መባደረት እግል ትትነሰእ ምክሩ ሀበ። ሙዲር ምዴርየት ድባርዋ አሰይድ ፍረወንጌል ተክለሃይማኖት ህዬ፣ ሸዐብ ክምሰለ እተ አርሀዮት መአሰሳት ከደማት እጅትማዕየት ለወደዩ ካድም፣ ዲብ ራዕዮቱመ ዝያድ እግል ልትጻገም ትፋና። መድረሰት ቶራት እግል ዐዶታት ቶራት፣ ዐድ ክብሎ፣ አድግና፣ ድርቤታይ፣ እምባ ቃጻ፣ ዐዲ ተመናስ ወዝናብ ከደማት ለተህይብ መድረሰት ክምሰል ተትአመረ። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት አቀብለኩም እቡ። እብ ድግማን አርሕብኩም። አክባር ካርጅ። ጋቦን። እብ አርዛቅ ብትሮል ጽግብት ላተ ደውለት ጋቦን፣ እብ ቅያዳት ዴሽ ላለትመረሖ ሐሽምት ዐስከርየት ዲብ ሕኩመት ርኢስ ዐሊ ቦንጎ እንግላብ እንደ ወደው፣ ሰልጠት ክምሰል ጸብጠው ዮም 30 ኦጎስት እብ ተለፍዝዮን ናይለ ዐድ ረስሚ ሐበረው። ለእንግላብ ለወደ ሐሽም እተ ሸርሑ፣ ፍገሪት ናይለ ዲብ ዮም 28 ኦጎስት ለገብአ ወርኢስ ዐሊ ቦንጎ 64 ምእታይት ክርን እንደ ረክበ ክምሰል ተዐወተ እቱ ለትሐበረ ሕርያን ረአሰት ክምሰል በለሸ ወክሉ ለሕዱድ ክምሰል ትደብአ አትአመረው። እት ዓሲመት ጋቦን ሊበርቪል ክርን አስለሐት ክምሰል ሰምዐ ምንመ ትሸርሐ፣ ርኢስ ዐሊ ቦንጎ ዲብ ቤቱ ሕዩር ክምሰል ሀላ ተሐበረ። ርኢስ ዐሊ ቦንጎ ማርሒት ጋቦን ዲብ ሰነት 2009 ምን አቡሁ ክምሰል ሰለመ ለሐበረ ተቃሪር፣ ዲብ ሰነት 2019 ፋሽል እንግላብ ሕኩመት ክምሰል ትወጠነ ዲቡመ ልትሀደግ። እሊ ዲብ ጋቦን ለጀረ ትሉሉይ እንግላብ ሕኩመት ምን ገብእ ወዲባ ዲብ ማሊ፣ ኒጀር ወብርኪነ ፋሶ ለልትረከበ ዲበን ድወል ምውዳቅ ጸሓይ አፍሪቅያ ለትረአ ሕድ ለሸብህ እንግላባት፣ አስባብ ናይለ ፈረንሳ እተ መንጠቀት እብ ዓመት እተ ድወል ህዬ እብ ፍንቱይ ትታብዐ ለዐለት ስያሰት ግምጪት ክምሰልተ መተቅብለት ናይለ ድዋራት ለህይ ለአፍህሞ። እት ግሪክ ልልዐ ለሀላ ነድባዕ ቀደም እላ፣ ዲብ ድወል እትሓድ አውሮበ ምነ ሳደፈ ነድ እሳት ለትደቀበ ክምሰልቱ ትሸርሐ። እተ ዐድ ዝያድ 400 ብቆት ነድ እስሕቡብ ክምሰል ሀላ ለአከዳ ተቃሪር፣ ለበዝሐ ምኑ ምን መራቀበት በረ ጋብእ ክምሰል ሀላ ለአፍህም። እትሓድ አውሮበ ለነድ እግል ዳፍዖት ዐስሮታት ጥያራት ወአምኣት መኤምረት ናድእ ክምሰል ሀላ ለከበር እብ ተውሳክ ወዴሕ። እበ ነድ እስክ እለ 20 ነፈር ወአላፍ ረአስ ምን ንዋይ ክምሰል ትማየተ ለሸርሐት ሕኩመት ግሪክ፣ እግል ራቀቦቱ እድንያይት ሰዳይት ጣልበት ህሌት። እት አውሮበ ወብዕድ ድዋራት ሐፋነት ጀው ለሰበበተ ብቆት ነድ ድባዕ፣ ዮም ዓመት ዝያድ ክምሰል ትኬለመት ለተቃሪር እብ ተውሳክ ለአፍህም። እት ጅምሁርየት ኮንጎ፣ ዲብ ዮም 29 ኦጎስት እበ ጀራ ነዓር ቀባይል ለአስባቡ ህጁማት፣ 20 ነፈር ክምሰል ቀተለው፣ ምነ ድዋራት ለአጠለቀ ከበር ለአፍህም። እበ ዲብ ቅብለት ምፍጋር ጸሓይ ናይለ ዐድ ለጀረ ህጁም፣ ዐስሮታት ብዕዳም ክምሰል ተሓከረው ወዲብ ሙምተለካትመ ደማር ብዝሕት ጃርየት ክምሰል ህሌት ልትሸረሕ ሀላ። ለህጁም እተ ድዋራት ለዐለ መሻክል አምን ዝያድ ክምሰል አከዩ መተቅብለት ለሐብሮ ህለው። እተ ሐልፈ ወሬሕ ጁንመ፣ ዲበ ድዋራት እበ ጀረ እሊ ለመስል ህጁም፣ 46 ነፈር ክምሰል ቀተለው ለልትዘከር ቱ። ሕኩመት ጅምሁርየት ኮንጎ ለቴለል እግል ተሀውን ወሱክ ውሕዳት ዐስከርየት ካሰት ክምሰል ህሌት አትአመረት። እተ ዐድ ፍሩር ለሀላ ብዙሕ ዴሽ ሕፍዝ ሰላም መነዘመት መጅልስ ቅራን ለአከይ ማቅሬሕ አምን እግል ባልሖት ዶር ክምሰል አለቡቱ አትዐገቦት ሳድፉ ለጸንሐ። ህጁማት ጅምሁርየት ኮንጎ ለዐቤት ቅወት ዴሽ ሕፍዝ ሰላም ምና ለትፈረረት እተን ድወል ክምሰልተ ልትሸራሕ። ሓይሳም ወሓይሳት ናይለ ሰዓት አክባር ግለት መመርስ አክባር እብ ድግማን። ፈሬዕ ውዛረት ሐርስ አቅሊም ጋሽ በርከ ትርበት ለአለበ ሐርስ ለአከስስ ተእሂል ሀበ። በርናምጅ ሰልፈት መውል ዲብ አቅሊም ምግብ እግለ ህለው ዘባይኑ መሓደራት ለህይብ። ከረን ሲምናር እት ሕፍዘት አክላቅያት ወሐሸሞት ሰዋልፍ ገብእ። ጋቦን ቅያዳት ዴሽ እንቅላብ ዲብ ርኢስ ሕኩመት ወደው። እት ግሪክ ልልዐ ለሀላ ነድ ድባዕ ዲብ ታሪክ አውሮበ ለትኬለመ ክምሰልቱ ትሸርሐ። ኮንጎ እብ ሰበብ ፍተን ቀባይል 20 ነፈር ቀተለው። ሓይሳም ወሓይሳት ናይ እለ ሰዓት አክባር እትለ ተምም። ምሴት ኬሮ በርከት ምስል ለተሌ በራምጃትና።